ଟେକ୍ ସମ୍ବଲପୁରୀ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ। ଅକ୍ଟୋବର 9 ତାରିଖ କେନ୍‌ମାନେ ପାଇବେ ସୁଭଦ୍ରା ପଇସା, ଆସ ଦେଖମା ଇ ଭିଡିଓ ଥିନ୍। ଉପମୁଖ୍ୟମନ୍ତ୍ରୀ ଘୋଷଣା କରିଛନ୍ କି ଅକ୍ଟୋବର 9 ତାରିଖ ସୁଭଦ୍ରା ଯୋଜନା ପହଲା କିସ୍ତି 2 ନମ୍ବର ଫେଜ୍ ପଇସା ପଠାଯିବା 47 ଲାଖ ସୁଭଦ୍ରା ମା ମାନକର୍ ବ୍ୟାଙ୍କ ଖାତା ଥି। ହେଲେ ଇ ପଇସା 9 ତାରିଖ କାହାର୍ ଥିନ୍ ଆସ୍‌ବା, କାହାର୍ ଥିନ୍ ନି ଆସେ, ଆସ ଜାଣମା। ଯେନ୍‌ମାନେ ଅକ୍ଟୋବର 7 ତାରିଖ ପହଲାନୁ ଆବେଦନ କରିଥିବେ ଆଉ ଏପ୍ରୁଭ୍ ହୋଇଥିବା ବେଲେ ମିଲବା। ବହୁତ ମା ମାନକର୍ ଆପ୍ଲିକେସନ୍ ଷ୍ଟାଟସ୍ ଚେକ୍ କଲେ କାହାର୍ ଫିଲ୍ଡ ଭେରିଫିକେସନ୍ ପେଣ୍ଡିଂ ତ କାହାର୍ ଅଣ୍ଡର ପ୍ରୋସେସ୍ ଶୋ କରୁଛେ। ତ କାହାକେ ମିଲବା, କାହାକେ ନି ମିଲେ। ଯଦି ଆମେ ଯୋଗ୍ୟ ବେଲେ ମିଲବା, ଇଟା ତ 100% ଗ୍ୟାରେଣ୍ଟି ଏ। ଲେକିନ୍ ଫିର୍ ଭି ଗୁଟେ କାମ୍ କରବାର୍‌କେ ପଡ଼ବା। ଆମେ ଯଦି ଯୋଗ୍ୟ ବୋଲିକରି ଜାଣିଛୁଁ, ତାହେଲେ ନିଜର୍ ବ୍ୟାଙ୍କ ଖାତା ଥିନ୍ ଆଧାର ସିଡିଂକେ ଠିକ୍ ଠାକ୍ ରଖିଥିଲେ କେନ ମିଲବା। ତ କେନ୍ତା ଜାନମା କି ଆମର୍ ବ୍ୟାଙ୍କ ଖାତା ଥିନ୍ ଆଧାର ସିଡିଂ ଅଛେ କି ନିନ ଯେ? ତ ଜାଣବାର୍ ଲାଗି ନିଜର୍ ମୋବାଇଲ୍ ଥିନ୍ କ୍ରୋମ୍ ବ୍ରାଉଜର୍‌କେ ଓପନ୍ କର୍ମା ଆଉ ଲେଖ୍‌ମା myAadhaar.uidai.gov.in। ମୁଇଁ ଯେନ୍ତା ଲେଖିଛେଁ ଲେଖି ପକାବେ, କେ ସର୍ଚ୍ଚ କର୍ମା। ତାପରେ ଲଗଇନ୍ ବଟନ୍‌କେ ଛିମା। ଛିଲା ପରେ ଆଧାର ନମ୍ବରକେ ଲେଖବାର୍‌କେ ପଡ଼ବା। ଲେଖି ସାରଲା ଉତାରୁ କ୍ୟାପଚା ଲେଖା ହେଇଛେ, ଯେନ୍ତା ଲେଖା ଅଛେ ହେନ୍ତା ଲେଖ୍‌ମା। ତାରପରେ ଲଗଇନ୍ ୱିଥ୍ OTPକେ ଛିମା। ଛିଲା ପରେ ଆଧାର ଲିଙ୍କ୍ ଥିବା ମୋବାଇଲ୍ ନମ୍ବରକେ ଗୁଟେ OTP ଯିବା। ସେ OTPକେ ଏଣ୍ଟର OTP ଜାଗାନ ଲିଖ୍‌ମା। ଲିଖି ସାରଲା ପରେ ଲଗଇନ୍ ଲେଖାକେ ଛିମା। ତାପରେ ଗୁଟେ ପେଜ୍ ଓପନ୍ ହେବା। ହେଥିନ୍ ବ୍ୟାଙ୍କ ସିଡିଂ ଷ୍ଟାଟସ୍ ଲେଖା ହୋଇଥିବା। ହେଟାକେ ଖୁଜିକରି ହେ ଲେଖାକେ ଛିମା। ତାପରେ ଦେଖମା ଯେ ଆଧାର ମ୍ୟାପିଂ ଷ୍ଟାଟସ୍ ଲେଖା ହେଇଥିବା। ତାର୍ ତଲେ ଆଧାର ନମ୍ବର, ତାର୍ ତଲେ ବ୍ୟାଙ୍କର ନାଁ ଆଉ ତାର୍ ତଲେ ଆକ୍ଟିଭ୍ କି ଇନ୍ଆକ୍ଟିଭ୍। ଯଦି ଆକ୍ଟିଭ୍ ଅଛେ, ତାହେଲେ ଠିକ୍ ଅଛେ, ଆଉ ବ୍ୟାଙ୍କକେ ଯିବାର୍‌କେ ନି ପଡ଼େ କି KYC ଭରବାର୍‌କେ ନି ପଡ଼େ ବଲିକରି ଜାନମା। ଆଉ ଯଦି ଇନ୍ଆକ୍ଟିଭ୍ ଲେଖା ଅଛେ ବେଲେ ବ୍ୟାଙ୍କକେ ଯାଇକରି ଆଧାର ସିଡିଂ ଫର୍ମ ମାଗମା ଆଉ ଫର୍ମ ଭରିକରି ଆକ୍ଟିଭ୍ କରବାର୍ ଲାଗି ଦେମା। ଜମା ଦେବାର୍ 2 ଦିନ୍ ପରେ ଫେର୍ ହେନ୍ତା ଚେକ୍ କର୍ମା। ଦେଖମା ଯେ ଷ୍ଟାଟସ୍ ଜାଗାନ ଆକ୍ଟିଭ୍ ଲେଖା ହୋଇଯାଇଥିବାନ। ତାପରେ ଦେଖବ ଆଜ୍ଞା, 9 ତାରିଖ ଦିନ କେନ୍ତା ନି ପଡ଼ବା ସୁଭଦ୍ରା ଯୋଜନା ଆପଣଙ୍କର ବ୍ୟାଙ୍କ ଖାତା ଥିନ୍। ଯଦି ମୋର୍ ବତାବାରଟା ଆପଣମାନକୁ ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ଘଣ୍ଟି ଚିହ୍ନାକେ ବଜେଇ ନେବେ। ଏନ୍ତା ଭଲିଆ କାମର୍ ଭିଡିଓ ମୋର୍ ଚ୍ୟାନେଲ୍ ଥିନ୍ ଆସୁଥିବା। ଭିଡିଓକେ ଶେଷ ଯାକ ଦେଖବାର୍ ଲାଗି ଧନ୍ୟବାଦ।